ແໜງໜ່າຍຣັດເຊຍ ເຂົາແໜງໜ່າຍຈີນ ທີ່ພຶດຕິກຳແບບນີ້. ຖ້ານາຍສີຈິ້ນຜິງຕາຍໄປ ຄົນອື່ນຂຶ້ນມາ ເຂົາກໍອາດຈະເປັນອີກແບບໜຶ່ງ. ໃນຕອນນີ້ກຳລັງເປັນແບບນີ້ນະ. ຖ້າໃຄຕາມຕອນນີ້ ສົງຄາມເກີດຂຶ້ນ ເຮົາກໍເລືອກໄດ້ງ່າຍ ເຮົາຈະເລືອກໃຄ. ລຸງຄິດວ່າສົງຄາມໃນເອເຊຍນີ້ ມີໂອກາດເກີດບໍ່? ໃນຕອນນີ້ 50-50 ຍັງບໍ່ເກີດ, ປີນີ້ຍັງບໍ່ເກີດ, ແຕ່ບໍ່ແນ່ປີໜ້າ, ນັບຕັ້ງແຕ່ 2026 ໄປບໍ່ແນ່, ແຕ່ປີ 2025 ນີ້ບໍ່ເກີດແລ້ວ, ຍັງ 2 ເດືອນໜຶ່ງ, ເດືອນດຽວໜຶ່ງ, ເບິດເດືອນນີ້ກໍເດືອນໜ້າ ບໍ່ເກີດແລ້ວ, ຍັງເດືອນດຽວ. ດັ່ງນັ້ນ 2026 ໄປຈະຂ່ຽວຂຸ້ນເຂົ້າ, ຍີ່ປຸ່ນກັບຈີນນະຈະຂ່ຽວຂຸ້ນເຂົ້າ. ເປັນຫຍັງຈີນຈັ່ງຢາກໄດ້ໄຕ້ຫວັນແທ້? ໄຕ້ຫວັນເປັນໝາກຫົວໃຈຂອງໂລກ. ເວລາເຂົາຈັບມືກອດຄໍກັນແລ້ວ ແມ່ນລ້ານເປີເຊັນ. ຂອບໃຈນ້ອງທະນະພອນ. ແລ້ວຕາສະຫວ່າງກັນໝົດແລ້ວບໍ? ພວກພີ່ນ້ອງປະຊາຊົນຕາສະຫວ່າງກັນແລ້ວບໍ? ຄັນຜູ້ໃດໄປທາງນັ້ນບໍ່ຕ້ອງເລືອກ, ຕ້ອງເລືອກຜູ້ທີ່ບໍ່ໄປທາງນັ້ນ, ເລືອກຜູ້ທີ່ບໍ່ໄປທາງນັ້ນ ຈັ່ງຈະມີການປ່ຽນແປງ. ລຸງບໍ່ໄດ້ຊີ້ນຳເດີ, ບໍ່ໄດ້ຊີ້ນຳ. ເລືອກພວກທີ່ບໍ່ໄດ້ເຄີຍເປັນຈັກເທື່ອເດີ. ແລ້ວກໍໄປຫາຢາ ກໍໄປຫາເຮືອນທີ່ບໍ່ມີຄົນຕາຍເດີ. ເລືອກພວກທີ່ບໍ່ໄດ້ເຄີຍເປັນລັດຖະບານຈັກເທື່ອເດີ. ພວກເປັນລັດຖະບານແລ້ວບໍ່ຕ້ອງເລືອກ, ພວກເຄີຍເປັນລັດຖະບານແລ້ວນະ. ເລືອກພວກບໍ່ເຄີຍເປັນເບິ່ງ ມັນຊິເປັນຈັ່ງໃດ. ຄັບ ເຂົ້າໃຈຄັບ ຕ້ອງອົດທົນນະຄັບ. ແຕ່ຕໍ່ໄປນະ ຕ້ອງເລືອກຫາຢາເຮືອນທີ່ຄົນບໍ່ຕາຍ. ຕໍ່ໄປຕ້ອງເລືອກຄົນທີ່ບໍ່ເຄີຍເປັນລັດຖະບານ. ອັນນີ້ລຸງບອກໃບ້ໃຫ້ເດີ. ຊອບໄມ່ຊອບກໍຕາມ ເລືອກຄົນທີ່ບໍ່ເຄີຍເປັນລັດຖະບານ ໃຫ້ມັນມາເປັນລອງເບິ່ງ ມັນຊິເກັ່ງບໍ່? ມັນຊິດີບໍ່? ມັນຊິໄປທາງໃດ? ມັນຊິແລ່ນນຳໂຊວຽດ? ມັນຊິແລ່ນນຳຈີນບໍ່? ເນາະ ໃຫ້ຄິດຈັ່ງຊັ້ນເດີພີ່ນ້ອງເດີ. ບາດນີ້ພີ່ນ້ອງ ໂລກຊິປ່ຽນໄປນີ້ ເຮົາຕ້ອງອົດໃຈ, ເຮົາຕ້ອງລໍ, ລໍຖ້າຣັດເຊຍນີ້ຍອມລົ້ມສະຫຼາຍລົງໄປຈາກສົງຄາມນີ້. ອີກບໍ່ນານດອກນະ, ໝົດປີ 2025 ນີ້ແຫຼະ ຣັດເຊຍລົງ. ປີ 2026 ລຸງເດົາໄດ້, ເບິ່ງຄິດເລກກ່ອນເດີ. ໄລ່ເຄາະກຳເຄາະຕາຍບັກປູຕິນກ່ອນເດີ. 2026 ກາງປີບັກປູຕິນລົງ. 2026 ກາງປີລົງແຫຼະ, ຄືຊິລົງແຫຼະ. ຄັນແມ່ນຊື້ກາເຟໃຫ້ແດ່ເດີ, ຄັນມັນແມ່ນເດີ. ເດີ ຊື້ກາເຟໃຫ້ລຸງກິນເດ້ ຄັນມັນແມ່ນໄດ໋. ລົງກາງປີ 2026 ຢຸດສົງຄາມ ໄປບໍ່ໄດ້ແລ້ວ. ຈັກຊິຜ່ານໜາວໄດ້ບໍ່ນໍ ປູຕິນນີ້ນະ. ໂລງໄຟຟ້າກໍປິດເບິດແລ້ວ, ບ່ອນນ້ຳມັນກໍປິດເບິດແລ້ວ, ມືດເບິດເມືອງແລ້ວ. ຕາຍຄັກໆ ພີ່ນ້ອງ, ຕາຍທຸກຕາຍຍາກຄັກໆ. ເນາະ. ລົງແທ້ບໍ່? ບຸນຄົງວ່າປະຊາຊົນລາວທຸກຄົນ ເຂົາຮູ້ໝົດແລ້ວວ່າລັດຖະບານລາວນີ້ເປັນແນວໃດທຸກມື້ນີ້. ດີແລ້ວບຸນຄົງ ດີ ດີ ດີ. ຣັດເຊຍລົງແທ້ໆ ຢຸດສົງຄາມປີ 2026 ແລ້ວປະຊາຊົນລາວເຮົາຊິເຫັນຕາສະຫວ່າງຕອນນັ້ນແຫຼະ ຕາສະຫວ່າງຕອນນັ້ນແຫຼະ. ຝ່າຍເຊຍຈີນ ເຂົາກໍບອກມະຫາອຳນາດໂລກ ມັນປ່ຽນແລ້ວຕອນນີ້. ເຂົາຄິດວ່າຈີນເປັນມະຫາອຳນາດບໍ? ຈີນບໍ່ໄດ້ເປັນມະຫາອຳນາດພີ່ນ້ອງ ຈີນບໍ່ໄດ້ເປັນ. ຈີນເປັນພຽງຕັ້ງແຕ່ວ່າຄູ່ແຂ່ງ ແຕ່ບໍ່ເປັນມະຫາອຳນາດ. ຍັງໄກຫຼາຍ ຍັງໄກອາເມລິກາຫຼາຍພີ່ນ້ອງ. ນີ້ ດັ່ງນັ້ນພີ່ນ້ອງ ທາງເລືອກຂອງເຮົາຄືເສລີພາບ freedom ເດີ. ເອົາເສລີພາບ ເອົາ freedom. ຜູ້ໃດບໍ່ຊື່ບໍ່ສັດ ຜູ້ໃດຂີ້ໂຄດທໍລະຍົດ ຜູ້ໃດຂົ່ມເຫງໝູ່ນັ້ນນະ ເວນກຳຕາມສະໜອງ ຄືອີຄວາຍຕູ້ນັ້ນແຫຼະ. ຈະຢູ່ໃສກໍຕາມໃນໂລກນີ້ ຜູ້ໃດຂົ່ມເຫງໝູ່ນັ້ນ ຜູ້ນັ້ນແຫຼະຈະເຈີເອງ ຈະເປັນເວນເປັນກຳເອງເນາະ. ດັ່ງນັ້ນ ຕ້ອງບໍ່ຢູ່ເຂົ້າຂ້າງຄົນທີ່ຂົ່ມເຫງໝູ່ໃດ. ຄົນເຂົ້າຂ້າງຄົນທີ່ຂົ່ມເຫງໝູ່ນີ້ ເຮົາບໍ່ຕ້ອງເຂົ້າຂ້າງເດີ. ບັກຣັດເຊຍເອີຍ ບັກຈີນເອີຍ ຈັ່ງຊີ້ນະ, ບັກເກົາຫຼີເໜືອເອີຍ ຈັ່ງຊີ້ນະ, ບັກອີຣານເອີຍ ດຽວນີ້ນະ. ຄົນລາວເອີຍ ປະເທດຂອງເຮົານັ້ນ ເບິ່ງດູນີ້ ຂຽວຊະອຸ່ມທາງຫຼັງນີ້ນະ. ອິດສະຣາແອນເປັນຫຍັງເຂົາຈັ່ງແຂງແຮງ? ເຂົາສາມັກຄີກັນຢູ່ທາງນອກທາງໃນ. ເຂົາບໍ່ເອົາລັດທິຄອມມິວນິດ, ເຂົາບໍ່ເອົາຜະເດັດການ, ເຂົາປ່ຽນໄປປ່ຽນມາ. ເຂົາມີຄວາມສາມັກຄີ, ເຂົາມີຄວາມດຸໝັ່ນຂະຫຍັນໝັ່ນພຽນ, ເຂົາຈິງຈັງຈິງໃຈ. ເຂົາເປັນທະຫານກັນເບິດປະເທດ, ຍິງກໍເປັນ ຊາຍກໍເປັນ. ເຂົາໃຊ້ສະຕິປັນຍາ, ເຂົາໃຊ້ຫົວຄິດສະໝອງ. ເຂົາເອົາທະເລຊາຍມາເປັນທົ່ງນາ, ເຂົາເອົາແຫ້ງແລ້ງມາເປັນບ່ອນມີນ້ຳໃຊ້, ເຂົາເອົາບ່ອນອຶດຢາກມາເປັນບ່ອນອຸດົມສົມບູນ. ຢິວໃດ໋ ອິດສະຣາແອນໃດ໋. ແຕ່ປະເທດລາວເຮົານີ້ດິນງາມບໍ່ງາມນະ, ກັບກາຍໄປເອົາຈີນມາຄຸ້ມຄອງເອົາເບິດ. ວຽງຈັນຈະເລີນຮຸ່ງເຮືອງ ສີວິໄລກວ່າແຕ່ກ່ອນ. ເອັນ ເຊວິດວ່າ ຂ້າພະເຈົ້າວ່າວຽງຈັນກາຍເປັນເມືອງໂຈນ, ວຽງໂຈນ, ບໍ່ໄດ້ສີວິໄລ. ຄຳວ່າສີວິໄລນັ້ນ ຄົນຕ້ອງຮູ້ຈັກຜິດຈັກຖືກ, ຄົນຕ້ອງມີສິນມີທຳ ເຂົາຈັ່ງວ່າສີວິໄລ. Civilization ແມ່ນພັດທະນາທຸກດ້ານ ເຂົາຈຶ່ງຮ້ອງວ່າສີວິໄລ. ປັດຈຸບັນນີ້ບໍ່ແມ່ນສີວິໄລ, ແມ່ນບັງດີ ແມ່ນໂຈນ, ແມ່ນມາເຟຍ. ວຽງຈັນຕອນນີ້ມືດມົນອົນທະການ. ມັນມືດມົນອົນທະການ, ມັນບໍ່ເຫັນທາງໄປ, ມັນມືດ, ມັນຊິອອກໃຫ້ເຂົ້າກໍບໍ່ເປັນ, ມັນຊິປ່ຽນກໍບໍ່ເປັນ, ເພາະວ່າມັນປ່ຽນບໍ່ໄດ້. ຄັນມັນຢາກປ່ຽນ, ຂ້າພະເຈົ້າກໍໃຫ້ໂອກາດມັນແລ້ວ. ອ້າວ ຜູ້ໃດຢາກປ່ຽນປະເທດ ປ່ຽນມາ, ມາ ຂ້າພະເຈົ້າຊິພາປ່ຽນ. ໂທມາ, ໂທມາຫາຂ້າພະເຈົ້ານີ້ ບັກລາວແດງ, ຄັນມຶງຢາກປ່ຽນນະ. ແລ້ວຂ້າພະເຈົ້າຈະລວມຄົນລາວທັງໝົດ, ທາງລາຊະວົງ ທາງຫຍັງນີ້ນະ, ເຊີນເອົາສະຫະປະຊາຊາດ, ເຊີນເອົານານາຊາດເຂົ້າໄປເປັນພະຍານຫຼັກຖານ, ເຊີນເອົາກອງທະຫານນານາຊາດເຂົ້າໄປ ຂຽນນະໂຍບາຍການເມືອງ, ຂຽນນະໂຍບາຍການເລືອກຕັ້ງ, ປະກອບຕຳຫຼວດໃໝ່, ປົດຕຳຫຼວດເກົ່າ, ສ້າງຕຳຫຼວດໃໝ່, ກອງທະຫານກໍປົດນາຍພົນລົງໝົດ, ສ້າງນາຍພົນໃໝ່ຂຶ້ນມາ, ເອົາທະຫານຈາກການາດາ, ເອົາທະຫານຈາກອາເມລິກາ, ເອົາທະຫານຈາກຝຣັ່ງເສດ, ເອົາທະຫານຈາກຍີ່ປຸ່ນ, ເອົາທະຫານຈາກເກົາຫຼີໃຕ້ ມາເປັນແບບຢ່າງ, ຄຸມການປົກຄອງ 2 ປີ, ຮັກສາຄວາມໝັ້ນຄົງ 2 ປີ, ມີການເລືອກຕັ້ງ. ນີ້ ແລ້ວເລື່ອງການເລືອກຕັ້ງນັ້ນ ຄົນລາວນອກປະເທດມີສິດໄປລົງເລືອກຕັ້ງ. ນັ້ນ ໄປຈາກການາດາ, ໄປຈາກຝຣັ່ງເສດ, ຄົນລາວຢູ່ນອກປະເທດມີສິດປ່ອນບັດເລືອກຕັ້ງ. ນີ້ແຫຼະພັດທະນາປະເທດ. ແລ້ວຂ້າພະເຈົ້າຈະອະນຸຍາດໃຫ້ອາເມລິກາມາຕັ້ງຖານທັບໃນລາວເລີຍ, ຕັ້ງຖານທັບໃນລາວເລີຍ. ເຈົ້າມັກປຽບທຽບກັບຄືນ 50 ປີຫຼັງ, ເຂົາບໍ່ປຽບທຽບປັດຈຸບັນນີ້ວຽງຈັນກັບບາງກອກມັນແຕກຕ່າງ ແຕກຕ່າງວ່າໃດ ວ່າຊັ້ນ ຈອນວ່າ. ໂອ້ຍ ເຈົ້າຊິໄປແຕກຕ່າງຫຍັງກະຢ່າ, ເຈົ້າໄປເຫັນຕຶກເຫັນຮ້ານ ເຫັນລົດເຫັນລາງ ເຈົ້າກໍຄິດວ່າມັນຈະເລີນ, ມັນບໍ່ແມ່ນຈະເລີນ. ຄູ່ມື້ນີ້ມັນບໍ່ແມ່ນຈະເລີນເດີ. ຄັນເຈົ້າຢາກເຫັນຄວາມຈະເລີນ ເຈົ້າມາການາດາພີ້, ອັນນີ້ຈະແມ່ນຈະເລີນ, ຜູ້ໃດມາເຂົາກໍຢູ່ໄດ້, ຜູ້ໃດມາເຂົາກໍປອດໄພ ຈອນ. ຕຳຫຼວດເຂົາກໍເປັນຕຳຫຼວດ, ທະຫານເຂົາເປັນທະຫານ, ເຂົາບໍ່ໄດ້ມາກ່ຽວ. ປະເທດລາວເຈົ້າທຸກມື້ນີ້ຈະເລີນບໍ່? ຈະເລີນພວກເຈົ້າວ່າຫັ້ນນະ. ຂໍທານເຂົ້າມາເບິດ, ເອົາໂຈນເຂົ້າມາເຕັມບ້ານເຕັມເມືອງ, ຈະເລີນພວກເຈົ້າວ່ານັ້ນນະ. ຈອນ, ພາກັນມືນຫູມືນຕາເດີລູກເດີຫຼານເດີ. ມືນຕາເບິ່ງໃຫ້ມັນແຈ້ງເດີ, ໃຊ້ສະຕິປັນຍາເດີ. ລຸງຈະບໍ່ຖຽງພວກເຈົ້າດອກ. ໃຫ້ພວກເຈົ້າມືນຕາເດີ. ລະບົບຕຳຫຼວດຂ້າຕຳຫຼວດ, ລະບົບປຸ້ນຈີ້, ລະບົບຂ້າ, ລະບົບເອົາຂອງຜູ້ອື່ນ. ເວລານີ້ຜົມຮູ້ສຶກເບື່ອການເມືອງຫຼາຍ, ນັກການເມືອງທີ່ເລືອກເຂົ້າໄປ ຫວັງວ່າຈະນຳຄວາມເດືອດຮ້ອນຂອງຊາວໄຮ່ຊາວນາໄປແກ້ໄຂນີ້ ເລ່ນແຕ່ການເມືອງ ຈົນປະຊາຊົນເບື່ອໜ່າຍ. ໄມ່ຕ້ອງເບື່ອ, ລຸງບອກແລ້ວເດ້ທາງອອກຫັ້ນນະ. ທະນາພອນ ຈຳໄດ້ໄໝ ລຸງບອກນີ້ນະ? ທຸກຄົນ, ຄົນໜຸ່ມຄົນສາວໃນປະເທດໄທນະ ໃຫ້ໄປເລືອກພັກທີ່ບໍ່ເຄີຍເປັນລັດຖະບານ. ພັກໃດບໍ່ເຄີຍເປັນ ພວກເຈົ້າໄປເລືອກໂລດ. ເທົ່ານັ້ນແຫຼະທາງອອກ, ບໍ່ຕ້ອງເບື່ອ. ການປ່ຽນແປງມັນຈະມາຈາກພັກນັ້ນແຫຼະ, ພັກທີ່ບໍ່ເຄີຍເປັນລັດຖະບານນັ້ນແຫຼະ. ພວກທີ່ເຄີຍເປັນລັດຖະບານແລ້ວ ເຂົາກໍເປັນແບບເກົ່າເຂົາແຫຼະ, ການເມືອງແບບເກົ່າເຂົາແຫຼະ. ເດີ ເຂົ້າໃຈແລ້ວບໍ່ບາດນີ້ ລຸງບອກນະ? ບໍ່ຕ້ອງເບື່ອການເມືອງຫັ້ນນະ. ຄັນເຮົາເບື່ອແລ້ວ ແປວ່າເຮົາປະໜ້າທີ່ເຮົາເດ້. ເອົາລະ ເຂົາຊິນິຍົມແກວ ນິຍົມຄອມມິວນິດ ນິຍົມຈີນ ແລ້ວເຂົາວ່າເຂົາຈະເລີນນັ້ນ ລຸງບໍ່ຖຽງດອກ. ສະແດງວ່າເຂົາຍັງບໍ່ເຫັນຮຸ່ງ, ເຂົາຍັງມືດແປດດ້ານຢູ່. ຖາມແດ່ແມ່ລຸງ, ສະຕິມແມ່ນຫຍັງ? ຖາມແມ່ນຫຍັງ? ມາຖາມແມ່ນຫຍັງສະຕິມມັນນະ? ເປັນຫຍັງສະຕິມ? ຢູ່ປະເທດຈະເລີນ ເຈົ້າເອົາເງິນຈ້າງຕຳຫຼວດ ເຂົາຈັບໄດ້. ແມ່ນແລ້ວ, ຈ້າງບໍ່ໄດ້ດອກ. ແມ້ແຕ່ໄມລົດນີ້ນະ, ເຂົາເອົາໜັງສືມາຍື່ນໃຫ້ແລ້ວ ເຈົ້າກໍ ໂອ້ ບັກໄລຟ໌ສົດເຈົ້າບໍ່ຕ້ອງຖາມຫາດອກ ມັນເສຍສະໝອງແລ້ວບັກນັ້ນ.